ပေႃးၵႂႃႇတၢင်းသဵၼ်ႈၼႆႉၵေႃႈ တေၵႂႃႇပွင်ႇတၢင်းဝၢၼ်ႈၼႃးၼႆႉၼေႃႈ၊ ဝၢၼ်ႈၼႃး ဝၢၼ်ႈပေႃႈလႄႈတင်းမႄႈၵိူတ်ႇၼၼ်ႉၼႆႉၶႃႈ တၢင်းသဵၼ်ႈၼႆႉ။ ဢၼ်ၼႆႉပဵၼ်ၵိဝ်ႇ ၶႃႈ ပိူၼ်ႈၵေႃႈတေပဵၼ်ၼႆ ၼႂ်းသဵၼ်ႈတၢင်း ၽႅတ်ႈၵႂႃႇတၢင်းမၢၼ်ႈၸဝ်ႈၼႆႉၼေႃႈ။ ယူႇၵၼ်ၼႆႉ ပဵၼ်ထုင်ႉသၵွင်ႁဝ်း ၵေႃႈပဵၼ်တၢင်းၼႆႉၶႃႈ တၢင်းၶဝ်ႈၵျွင်း ပဵၼ်ၼႂ်းဝၢၼ်ႈ။ ၼႆႉၵေႃႈ ၶိုၼ်ႈမႃးၼႆႉ ၶိုၼ်ႈမႃး လိၼ်ၼိင်ႈ လိၼ်ၼိင်ႈ။ ပေႃးပဵၼ်မိူင်းၵွၼ်ႇ မိူင်းၼႆႉ ၼႆႉပဵၼ်မိူင်းၵိူတ်ႇပေႃႈမႄႈၼေႃႈ။ တႄႉမႃးလဵဝ် ပေႃးၶၢမ်ႈမႃး မိူဝ်ႈတၼ်း 7 ဝၼ်း လူတ်ႉလုင်းၵေႃႈလူႉၼႃႇ။ ပႃး ပဵၼ်ပီႈၼွင်ႉၽၢႆႇမႄႈဢေႃႈ။ ၵိူတ်ႇၼႆဢႃႈ။ ဢေႃႈ မီးၶႃႈၼၼ်ႉၼႃႇ။ ၵိူတ်ႇၼႆၼႃႇ။ ဢေႃႈ ၵွၼ်ႇၵေႃႈၵႆယူႇၼႃႇ။ ၵႆၶႃႈ ႁဝ်းမီးၸၢင်ႈ ၵႆၼေႃႈ ၵႆၵႆ။ ဢေႃႈ ၵႆၶႃႈ ၵေႃႈၼႃႇ ၵေႃႈတႄႉ ၼႆႉမၼ်းၶႂ်ႈ ၼႆႉမၼ်းၶႂ်ႈ။